ມັນມີຄະຕິທຳຈາກນັກການເມືອງຜູ້ໜຶ່ງ ຊຶ່ງອາດຕະມາອ່ານແລ້ວຮູ້ສຶກວ່າມັກ. ເພິ່ນວ່າຈັ່ງຊີ້ເດ້ ຖ້າເຮົາເອົາເງິນໃບພັນກັບກ້ວຍໜ່ວຍໜຶ່ງນີ້ໄປໃຫ້ລິງ, ລິງມັນຊິເລືອກອີ່ຫຍັງ? ຜົນປາກົດວ່າລິງນີ້ມັນເລືອກເອົາກ້ວຍ. ແຕ່ວ່າຄົນເຮົານີ້ທີ່ບໍ່ມີຫົວຄິດນີ້ ມີຢູ່ສອງຢ່າງໃຫ້ເລືອກນີ້ ລະຫວ່າງເງິນກັບສຸຂະພາບ. ຄົນທີ່ບໍ່ມີຫົວຄິດນີ້ ມັກຊິເລືອກເງິນກ່ອນ ໂດຍລືມໄປວ່າການເລືອກສຸຂະພາບ ມັນອາດຊິໄດ້ເທິງສຸຂະພາບ ແລະ ມັນອາດຊິເຮັດໃຫ້ເຮົາມີເງິນໄດ້. ຄະຕິທຳນີ້ເພິ່ນກໍຝາກສອນຄົນທີ່ເຮັດງານ ບໍ່ຮູ້ຈັກການພັກການເຊົາ, ເຈັບປານໃດກໍອອກໄປຫາເຮັດງານ, ບໍ່ເຄີຍພັກຜ່ອນ ກໍເຮັດໃຫ້ສຸຂະພາບຍ່ຳແຍ່. ຖາມວ່າເປັນຫຍັງຄືບໍ່ໄປຫາໝໍ? ຢ້ານເປືອງເງິນ. ສຸດທ້າຍເປັນຈັ່ງໃດລະບາດທີນີ້? ດີບໍ່ດີຕາຍກ່ອນ. ເງິນທີ່ຫາມາໄດ້ຮອດບໍ່ໄດ້ໃຊ້. ອາດຕະມາກໍຢາກຝາກໄວ້ໃຫ້ຄິດເດີ. ຈະເລີນພອນ.